အမျိုးသားဒီမိုကရေစီအဖွဲ့ချုပ်သဘာပတိအဖွဲ့ဝင်ဟောင်းတရင်စာဆရာကြီးဟန်သာဝရီဦးဝင်တင်ကွယ်လွန်ခြင်းတနည်းပြအခမ်းအနားကိုမန္တလေးမြို့တောင်လေးလုံးကျောင်းတိုင်းမှာမနေ့ညနေပိုင်းကကျင်းပခဲ့ပါတယ်။ RFA တရင်အောင်မဆာနေထွန်ကတင်ပြထားပါတယ်ရှင်။မန္တလေးမြို့တောင်လေးလုံးကျောင်းတိုင်းအတွင်မှာဆရာကြီးဦးဝင်တင်ကွယ်လွန်ပြီးတလားပြအထိမ်းမဲ့ဖြစ်စိုက်ထူထားခဲ့တဲ့ရုပ်ထုကျောက်စာတိုင်းရှိပါတယ်။အဲ့ဒီကျောက်စာတိုင်းမှာမနေ့ညနေပိုင်းကတနည်းပြအောင်မေးဝေအခမ်းအနားကိုကျင်းပခဲ့တာဖြစ်ပါတယ်။ အခမ်းအနားစတင်ချိန်မှာဝန်ထမ်းချင်းအထိမ်းအနေနဲ့တမိနစ်ညီသက်အလေးပြုခဲ့ကြပါတယ်။ဖန်းနာမှာဆရာကြီးဦးဝင်တင်နဲ့ခေတ္တူစာရေးပေါ်စာရေးဘတ်တွေခေတ်ပြိုင်သတင်းစာဆရာတွေအပြင်တပည့်ဖြစ်ခဲ့ဘူးသူတွေတက်ရောက်ခဲ့ကြပြီးအမှတ်100စကားတွေပြောကြခဲ့ပါတယ်။ဟန်တာဝီတင်းကဟုတ်တယ်အစိုးရကိုခိုင်းတာဟုတ်တယ်နော်ဒါပေမဲ့ဦးဝင်တင်ကသူ့ရဲ့ယုံကြည်ချက်သတင်းစာဆရာရဲ့
ตัวนี้ต้องมาแท้ปีแท้เออบาเลยตัวเรื่องอะไรต่อยานเนี่ยต่อตอนนี้เนี่ยคุณเลิกจากคุณยังดูเจนเนี่ยนะยังดูตรงไหนอุ้ยเนี่ยมันเนี่ยยังใช้หลายรูปเช่นแต่ตอนมันน้ำมันสูบน้ำมันตรงมันเนี่ยมันโอ้ยเนี่ยสิเนี่ยปู่กูมีปู่จ้าปู่สูงเนี่ยปู่กูมีสุดอารมณ์แบบที่จะมาเลยที่เราลุ้นเอาอย่างกูมีจะรู้พอจูบีที่เนี่ยเราอะไรกันเนี่ยเราไม่อยากอยู่จะรู้จะกูยังไม่รู้พี่บาร์เลย ลาดูอเมริกาหน้ากูมันนี่ก็ยังงูมีมาเจ็บไปยามาทางสันสุจีก็เสียอุ้งดิ่งกูดิโมกราซีเย็บอภิเษกคงยูเก็บไปเลยแต่อุ้งดิ่งหาทางกูอาศัยสักคนในดิโมกราซีเย็บเอาบุญด้วยทางสันสุจีปวดจุดจีหางตัวอุ้งดิ่งรู้เนี่ยดูมีอุตส่าห์ดิโมกราซีเอาไปจุดอันนี้ดีปาร์ตี้กูที่ทางแก่ดูดูเล็บเฉพาะเลยทางกูอาศัยสักกูเนี่ยมาปวดจุดจีหางอุ้งเขียนยังอ่ะเสียอุ้งดิ่งกูเนี่ยบางนั้นเสียจะพันสิเก็บีนั่นท้องเสียคนเนี่ยมาเปลี่ย
ကျောင်းပြင်ကောင်မျိုးမှာမွေးဖွားခဲ့ပြီးအသက်84ခုနှစ်အရွယ်2014ခုနှစ်ဧပြီလ21ရက်နေ့ကရန်ကုန်ပြည်သူ့စေယုံကြီးမှာကွယ်လွန်ခဲ့တာဖြစ်ပါတယ်ရှင်။